ܒܪܝܐ ܘܥܠ ܛܘܪܐ ܡܝܠܐ، ܓܘ ܫܩܠܝܡ ܕܗܘ ܓܒܐ ܚܕܐ ܒܪܬܐ ܐܬܝܠܗ. ܒܒܪܝܐ ܘܥܠ ܛܘܪܐ ܡܝܠܐ، ܓܘ ܫܩܠܝܡ ܕܗܘ ܓܒܐ ܚܕܐ ܒܪܬܐ ܐܬܝܠܗ. ܠܒܝܫܬܐ ܬܘܪܙܝ ܗܠܘ ܠܚܪܝܐ ܕܡܝܠܐ، ܡܘܫܪܩ ܠܗ ܒܫܪܘܒܬܗ ܥܪܒܘ ܓܘܡܝܠܐ. ܐܬܪܐ ܡܘܚܒ̈ܐ، ܫܠܡܐ ܠܘܟܘܢ ܟܡܐ ܨܦܝܝ ܝܠܗ. ܐܕܝܘܡ ܝܘܡܐ ܬܠܬܒܫܒܐ، 13 ܒܝܪܚܐ، ܠܝܠܐ ܕܚܘܒܐ، Valentine Day. ܚܕܐ ܩܨܬ ܝܠܗ ܕܚܘܒܐ ܝܠܗ ܒܝܠ ܚܕ ܪܒܢ ܡܢ ܚܕܐ ܢܩܒܐ ܩܕ ܒܐܬܝܐ ܝܠܗ ܓܘ ܥܘܡܪܐ، ܒܚܙܝܐ ܝܠܗ ܥܫܝܩܐ ܗܘܝܐ ܝܠܗ. ܓܘ ܕܘܢܝܐ ܝܘܡܢ̈ܐ ܦܪ̈ܝܫܐ ܐܝܬܢ ܩܕ ܐܢܫ̈ܐ ܒܕܒܩܝ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܩܕ ܗܘ ܝܘܡܐ ܒܘܫ ܚܛܪ ܕܗܘ ܝܘܡܐ ܒܕܒܩܐ ܝܢܐ. ܐܗܐ ܝܘܡܐ ܕܚܘܒܐ ܒܕܪܐ ܕܩܕܡܬܐ، Saint Valentine ܝܗܘܐ ܚܕ ܪܒܢ ܓܘ ܪܘܡ، ܓܘ ܘܬܝܟܢ، ܩܕ ܒܐܬܝܐ ܝܠܗ ܚܕܐ ܒܟܬܐ ܩܕ ܟܐ ܝܬܒܐ ܓܘ ܥܘܡܪܐ، ܡܘܕܝܬܐ ܟܐ ܥܒܕܐ ܗܘܐ، ܒܚܙܝܐ ܝܠܗ ܥܫܝܩܐ ܗܘܝܐ ܝܠܗ، ܩܨܬ ܗܕܟܐ. ܐܚܢܢ ܙܐ ܓܘ ܐܬܘܪ̈ܝܐ ܓܢܢ، ܓܘ ܩܨܬ ܕܓܢܢ ܐܝܬܠܢ ܚܕܐ ܩܨܬ ܫܡܝܪܡ ܡܢ ܢܝܢܘܣ، ܢܝܢܘܣ ܡܢ ܫܡܝܪܡ. ܐܝܢܐ ܡܢ ܩܕܡ ܕܐܢܝ ܗܘܐ ܝܥܢܝ ܐܝܬ ܗܘܐ ܥܫܬܪ ܡܢ ܬܡܘܙ. ܗܠܒܬ ܩܕ ܐܢܐ ܫܡܢ̈ܐ ܠܐ ܒܘܠܐ ܝܘܢ، ܚܕ ܢܝܫܐ ܐܝܬܠܝ ܡܢܗ. ܐܬܪ̈ܘܬܐ ܦܪ̈ܝܫܐ، ܬܘܕܝܬ̈ܐ ܦܪ̈ܝܫܐ، ܐܘܡܘܬ̈ܐ ܦܪ̈ܝܫܐ، ܝܘܡܢ̈ܐ ܚܕܝ̈ܐ ܘܚܫܢ̈ܐ ܟܐ ܕܒܩܝ ܠܗܘܢ ܩܐ ܫܡܐ ܕܐܬܪܐ ܕܓܢܝܗܝ. ܐܚܢܢ ܒܐܬܝܐ ܝܘܚ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܦܪܝܫܐܝܬ، ܒܘܫ ܙܘܕܐ ܝܘܡܢ̈ܐ ܬܘܕܝܬܢܝ̈ܐ ܒܕܒܩܐ ܝܘܚ. ܝܘܡܢ̈ܐ ܕܝܗ ܕܐܬܘܪ̈ܝܐ ܩܕ ܐܚܢܢ ܐܕܝܘܡ ܒܕܒܩܐ ܝܘܚ، ܚܕ ܕܢ ܒ1 ܒܢܝܣܢ ܝܠܗ، ܚܕ ܪܫ ܫܢܬܐ ܕܟܪܝܣܛܝܢ ܝܠܗ، ܚܕ 7 ܒܛܒܚ ܝܠܗ. ܐܝܢܐ ܬܝܡܘܢ ܚܙܚ ܡܘܕܝ ܡܢܕܝܢ̈ܐ ܕܝܢ ܫܩܝܠܐ ܝܢܐ، ܐܢܝ ܒܕܒܩܐ ܝܢܐ، ܐܚܢܢ ܠܐ ܝܘܚ ܒܕܒܩܐ. ܠܝܠܐ ܕܝܠܕܐ، ܐܝܪܢܝܐ ܩܬܘ ܟܬܢ شب یلدا. ܝܠܕܐ ܝܥܢܝ ܡܐ؟ ܝܥܢܝ ܡܘܠܕܐ، ܚܕ ܡܢܕܝ ܒܪܝܐ ܝܠܗ. ܐܗܐ ܝܘܡܢ̈ܐ ܒܕܒܩܐ ܝܢܐ، ܓܢܝܗܝ ܙܐ ܠܐ ܝܢܐ ܒܕܒܩܐ، ܐܚܟܝ ܬܢܝ ܚܕ ܝܘܡܐ ܒܘܫ ܝܪܝܟܐ ܠܝܠܐ ܝܠܗ. ܗܝ، ܐܝܢܐ ܩܡܘ ܦܝܫܝ ܕܒܝܩܐ ܟܐ ܕܒܩܝ ܗܘܘ ܐܬܘܪ̈ܝܐ؟ ܣܒܒ ܩܠܒܘܬܐ ܕܫܡܫܐ ܒܪܐ ܝܠܗ ܥܠ ܚܫܟܐ. ܐܗܐ ܟܐ ܡܕܡܝ ܠܗ ܥܠ ܡܫܝܚܐ ܩܕ ܗܘ ܒܪܝܐ ܝܠܗ ܡܢ ܚܕ ܒܗܪܐ ܓܘ ܕܘܢܝܐ، ܒܪܝܐ ܝܠܗ ܩܐ ܐܢܫ̈ܐ ܩܕ ܗܘܝ ܨܠܝ ܠܗ ܘܬܡܙ ܒܚܕ ܐܘܪܚܐ ܫܦܝܪܬܐ. ܐܗܐ ܫܩܝܠܬܐ ܝܢܐ ܡܘܬܒܐ ܡܘܕܠܗ، ܒܣܝܪܐ ܝܢܐ ܦܘܝܕܠܗ، ܩܕ ܠܝܠܐ ܕܝܠܕܐ ܗܘܝܐ ܝܠܗ. ܐܝܢܐ ܚܙܝ ܐܚܢܢ ܩܐ ܡܢܕܝܢ̈ܐ ܩܕ ܠܐ ܝܘܚ ܒܕܒܩܐ. 21 ܒܣܦܬܡܒܪ ܝܠܗ ܝܘܡܐ ܕܐܠܗܐ ܬܡܘܙ. ܩܡܘ؟ ܗܘ ܝܘܡܐ ܬܡܘܙ ܡܢܝ ܝܠܗ؟ ܬܡܘܙ ܚܕ ܐܠܗܐ ܝܠܗ ܩܕ ܥܫܬܪ ܩܬܘ ܒܝܗܒܐ ܝܠܗ، ܚܡܘܝܐ ܝܠܗ، ܒܓܒܪܐ ܝܢܐ. ܥܠܬܐ ܩܕ ܒܪܚܫܐ ܝܠܗ ܓܘ ܫܘܠ، ܝܘܡܢ̈ܐ ܕܣܦܬܡܒܪ 21 ܒܝܗ، ܣܒܒ ܩܨܬ ܗܕܟܐ ܗܘܝܐ ܝܠܗ. 21 ܒܣܦܬܡܒܪ ܬܡܘܙ ܥܒܪ ܠܫܝܘܠ، ܝܥܢܝ ܒܪܚܫܐ ܠܚܘܬ ܐܪܥܐ، ܡܐ ܚܕ ܒܪܙܪܥܐ ܗܘܝܐ ܝܠܗ. ܥܫܬܪ ܚܡܘܝܐ ܝܠܗ ܓܘ ܫܚܘܢܬܐ ܕܓܢܗ، ܚܡܘܝܐ ܝܠܗ ܗܠ ܒܢܝܣܢ ܗܘܝܐ ܝܠܗ. ܐܝܢܐ ܡܢ ܩܕܡ ܒܢܝܣܢ ܡܛܝܢܝ، ܠܝܠܐ ܕܝܠܕܐ ܩܕ ܗܘܝܐ ܝܠܗ، ܩܠܒܘܬܐ ܕܒܗܪܐ ܥܠ ܚܫܟܐ، ܐܝ ܙܐ ܟܐ ܕܒܩܝ ܗܘܘ ܠܗ ܐܬܘܪ̈ܝܐ ܩܐ ܕܗܘ ܝܘܡܐ. ܐܝܪ̈ܢܝܐ ܡܢ ܫܩܝܠܐ ܝܢܐ، ܡܠܬܐ ܐܚܪܢܐ ܫܩܝܠܐ ܝܢܐ، ܒܕܒܩܐ ܝܢܐ ܐܚܢܢ ܩܣܡ ܒܘܬ ܕܝܗ ܠܐ ܝܘܚ ܬܚܡܘܢܐ. ܫܡܗ ܙܐ ܥܠܗ ܝܠܗ، ܠܝܠܐ ܕܝܠܕܐ، ܝܥܢܝ ܡܘܠܕܐ، ܠܫܢܐ ܐܬܘܪܝܐ. 21 ܒMarch، ܩܕ ܗܘܐ ܠܗ ܠܝܠܐ ܕ1 ܒܢܝܣܢ، ܫܪܗܬ ܒܢܝܣܢ ܗܘܐ ܠܗ، ܐܝ ܛܥܘܢܬܐ، ܒܪܙܪܥܐ ܕܬܡܘܙ ܩܕ ܝܗܘܐ ܚܘܬ ܐܪܥܐ، ܡܓܘܢ ܠܗ. ܡܓܢܬܗ ܩܬܗ ܒܝܗܒܐ ܝܠܗ ܥܕܢܐ ܩܕ ܕܘܢܝܐ ܒܪܘܢܐ ܝܠܗ، ܡܪܐ ܕܝܘܬܪܢܐ ܗܘܐ ܠܗ، حاصل ܗܘܐ ܠܗ، ܗܠ 21 ܒܬܡܘܙ، ܝܢ June. ܩܡܘܕܝ ܗܘ ܝܘܡܐ ܒܕܒܩܐ ܝܢܐ ܝܘܡܐ ܕܝܡܐ ܐܬܘܪܝܐ، ܝܘܡܐ ܕܢܩܒܐ؟ ܩܡܘ ܕܘܢܝܐ ܡܘܕܡܝܐ ܝܢܐ ܐܬܘܪ̈ܝܐ ܡܢ ܚܕ ܢܩܒܐ؟ ܒܚܘܒܐ ܢܦܠܐ ܝܠܗ، ܒܓܒܪܐ ܝܠܗ، ܒܝܠܐ ܗܘܝܐ ܝܠܗ، ܝܠܗ ܡܘܠܕܐ ܗܘܝܐ ܝܠܗ، ܛܥܘܢܬܐ ܒܪܝܐ ܝܠܗ، ܓܘ ܩܝܛܐ ܛܥܘܢܬܐ ܡܛܝܐ ܝܠܗ. ܒܢܝܣܢ، 21 ܒSeptember، ܩܕ ܐܝܪ̈ܢܝܐ ܟܐ ܕܒܩܝ ܠܗ مهرگان، ܝܥܢܝ ܝܘܡܐ ܕܫܩܠܬܐ ܕحاصل، ܐܚܢܢ ܠܐ ܝܘܚ ܒܕܒܩܐ ܗܘ ܝܘܡܐ. ܝܠܗ ܕܐܠܗܐ ܬܡܘܙ. ܩܡܘ؟ ܡܢ ܣܒܒ ܐܘܢ ܐܝܢܬ ܡܓܘܢܐ ܝܠܗ، ܝܡܫ ܐܬܝܬܐ ܝܠܗ، ܡܘܛܢܝܬܐ ܝܠܗ، ܓܘ ܩܝܛܐ ܙܐ ܟܠ ܡܢܕܝ ܒܫܩܠܐ ܝܢܐ، ܦܪܩܬܐ ܕܩܝܛܐ ܗܘܝܐ ܝܠܗ، ܫܪܬܐ ܒܟܝܪܝܐ، ܡܢܕܪܫ ܗܪ ܐܝ ܡܣܠܐ ܗܘܝܐ ܝܠܗ. ܐܚܢܢ ܒܐܬܝܐ ܝܘܚ ܡܘ ܒܕܒܩܐ ܪܫ ܫܢܬܐ ܐܬܘܪܝܬܐ، ܪܫ ܫܢܬܐ ܟܪܣܛܝܢܐ. 7 ܒܛܒܚ، ܝܘܡܢ̈ܐ ܐܚܪ̈ܢܐ ܒܘܬ ܕܝܗ ܡܢܫܝ. ܫܪ̈ܘܬܐ ܐܝܬܠܢ، ܕܘܟܪܢܐ ܐܝܬܠܢ، ܐܢܝ ܟܠ ܒܕܒܩܐ ܝܘܚ. ܐܝܢܐ ܚܕ ܬܫܥܝܬܐ ܕܚܕ ܐܘܡܬܐ ܠܐ ܝܠܗ ܐܚܟܝ ܒܬܘܕܝܬܐ ܕܝܗ. ܬܫܥܝܬܐ ܕܐܘܡܬܐ ܒܫܘܠܢ̈ܐ ܕܐܘܡܬܢܝ̈ܐ ܕܝܗ ܝܢܐ، ܗܘ ܡܢܕܝ ܩܕ ܒܪܝܐ ܝܢܐ. ܐܢܝ ܝܢܐ ܩܕ ܐܘܡܬܐ ܚܡܘܝܐ ܝܠܗ ܚܝܬܐ، ܐܘܡܬܐ ܚܡܘܝܐ ܝܠܗ ܩܕ ܡܨܢܝ ܡܕܥܝܐ ܠܗ ܓܢܗ ܡܢܝ ܝܠܗ. ܐܚܢܢ ܓܘ ܡܝܪܬ ܓܠܘܬܢ ܫܩܠܚ ܠܗ ܒܪܝܐ. ܟܐ ܟܠܫܚ ܐܚܢܢ ܡܢ ܫܘܬܦܘܝܬ̈ܐ، ܡܢ ܚܘܝܕܐ ܬܒܝܠܝܐ، ܡܢ ܓܒ̈ܐ ܐܘܡܬܢܝ̈ܐ ܒܛܠܒܐ ܡܢ ܩܕ ܬܝܡܘܢ ܝܘܡܢ̈ܐ ܕܝܗ ܕܐܬܘܪ̈ܝܐ. ܦܪܝܫܐܝܬ ܝܘܡܢ̈ܐ ܕܝܗ ܕܐܬܘܪ̈ܝܐ ܩܕ ܝܢܐ ܡܘܬܒܐ ܡܢ ܩܕܡܬܐ، ܡܢ ܫܪܝܬܐ. ܬܫܥܐ ܕܒܢܝܣܢ ܡܘܬܒܢܐ، ܬܫܥܐ ܕܩܝܛܐ ܡܘܬܒܢܐ، ܐܪܒܥܐ ܬܫܥܐ ܡܘܬܒܢܐ. ܐܢܝ ܟܠܗ، ܟܠ ܚܕ ܡܥܢܐ ܩܬܗ ܐܝܬܢ. ܐܢܝ ܡܢܕܝ ܕܒܩܚ ܠܗܘܢ. ܐܕܝ ܚܘܝܕܐ ܬܒܝܠܝܐ 20 ܒJune ܕܒܝܩܐ ܝܢܐ ܡܐܟ ܝܘܡܐ ܕܐܬܘܪ، ܐܬܘܪ̈ܝܐ. ܚܘܒ ܫܘܦܐ ܕܝܡܐ ܕܒܩܚ ܠܗ ܫܡܐ ܕܒܒܐ، ܫܡܐ ܕܐܬܪܐ، ܐܬܪܐ ܙܐ ܝܡܐ ܝܠܗ. ܐܬܘܪ، ܟܠ ܚܕ ܐܘܡܬܐ ܝܡܐ ܝܠܗ، ܠܐ ܝܠܗ ܒܒܐ. ܩܐ ܒܘܬ ܕܐܢܝ ܐܢܝ ܝܘܡܢ̈ܐ ܕܒܩܚ ܠܗܘܢ. ܩܡܘ ܓܪܓ ܕܒܩܚ ܠܗܘܢ؟ ܥܠܬܐ ܝܠܗ ܩܕ ܐܗܐ ܝܠܗ ܡܝܪܬ ܓܠܘܬܐ ܕܝܢܝ. ܐܢܐ ܩܐ ܝܠܝ ܡܘ ܒܥܝܢ ܡܠܦܢ؟ ܡܫܝܚܐ ܒܘܬ ܕܝܗ ܗܡܙܘܡܐ، ܟܠ ܚܕܒܫܒܐ ܙܐ ܒܪܚܫܐ ܝܘܚ ܓܘ ܥܘܡܪܐ، ܩܬܢ ܒܗܪܐ ܝܗܒܐ ܝܠܗ، ܗܡܢܬܐ ܝܗܒܐ ܝܠܗ، ܚܕ ܗܡܢܬܐ ܨܦܝܝ ܝܗܒܐ ܝܠܗ، ܒܗܡܘܢܐ ܝܘܚ ܒܕܝܗ، ܩܕ ܐܙܠܚ ܓܘ ܐܘܪܚܐ ܨܦܝܝ، ܚܠܛܐ ܠܐ ܥܒܕܚ، ܨܦܝܝ ܗܘܚ، ܫܒܒܐ ܡܚܒܚ. ܐܢܝ ܟܠ ܫܒܬܐ ܐܚܢܢ ܟܠ ܚܕܒܫܒܐ ܓܘ ܥܘܡܪܐ ܒܝܠܦܐ ܝܘܚ. ܐܝܢܐ ܐܢܝ ܝܘܡܢ̈ܐ ܕܐܘܡܬܢܝ̈ܐ ܕܝܢ، ܩܕ ܥܕܬܐ ܗܝܟ ܪܒܬܐ ܒܕܝܗ ܠܝܬ ܠܗ، ܚܕ ܓܘ ܚܒܪܐ ܕܝܬܢ، ܐܝܢ ܠܐ ܝܠܗ ܒܐܬܝܐ ܫܘܠܐ ܥܒܕܗ. ܝܥܢܝ ܡܐ ܠܐ ܝܠܗ ܥܒܕܗ؟ ܐܘܡܬܐ ܠܐ ܝܠܗ ܥܒܕܗ. ܫܘܬܦܘܝܬ̈ܐ ܠܐ ܝܢܐ ܥܒܕܗ. Federation ܠܐ ܝܠܗ ܥܒܕܗ. ܚܘܝܕܐ ܬܒܝܠܝܐ ܠܐ ܝܠܗ ܥܒܕܗ. 1 ܒܢܝܣܢ ܦܪܝܫ ܠܗܘܢ، ܚܕ ܝܘܡܐ ܕܕܘܓܠܐ، 1 ܒܐܦܪܝܠ. ܩܕ ܗܝܟ ܡܢܣܒܬܘܬܐ ܒ1 ܒܢܝܣܢ ܠܝܬ ܠܗ. ܝܥܢܝ ܓܗ ܫܡܗ ܫܚܠܦܚ ܠܗ، ܥܒܝܕܢ ܐܢܟܝܕܘ، ܝܢ ܓܪܓ ܡܬܚ 1 ܒܢܝܣܢ. 1 ܒܢܝܣܢ ܫܡܗ ܥܠܗ ܝܠܗ. 1 ܒܢܝܣܢ، ܝܥܢܝ ܫܪܝܬܐ ܕܒܢܝܣܢ. ܐܢܝ ܟܠܗ ܫܘܚܠܦܐ ܠܢ. ܩܡܘ؟ ܓܘ ܐܝܪܢ ܒܚܝܐ ܝܘܚ، ܓܘ ܡܫܠܡܢ̈ܐ ܒܚܝܐ ܝܘܚ، ܡܢ ܡܫܠܡܢ̈ܐ ܠܐ ܚܒܛܚ، ܗܘ ܝܘܡܐ ܠܐ ܕܒܩܚ ܠܗ. ܐܬܐ ܠܢ ܡܝܪܬ ܓܠܘܬܢ ܙܘܒܢܐ ܠܢ، ܒܘܫ ܚܛܪ ܩܕ ܬܘܕܝܬܐ ܠܐ ܚܫܒܚ ܡܫܠܡܢ̈ܐ ܝܘܚ. ܗܘ ܝܘܡܐ ܩܕ ܪܒܬܐ ܡܫܠܡܢܘܬܐ ܠܝܬ ܠܗ، ܠܐ ܕܒܩ ܠܗܘܢ. ܡܘܬܒ ܠܗܘܢ ܓܘ ܚܕ ܝܘܡܐ ܐܚܪܢܐ ܚܘܝܕܐ ܬܒܝܠܝܐ ܫܢܬܐ 98، ܒܝܕܥܚ ܒܪܝܐ ܠܗ ܗܘܝ ܒܣܝܡ̈ܐ، 7 ܒܛܒܚ، ܕܘܟܢ̈ܐ ܡܢܕܝܢ̈ܐ ܩܕ ܕܒܝܩܐ ܝܗܘܐ ܦܝܫ ܠܗܘܢ. ܒܣ ܡܢܕܪܫ ܚܕ ܫܘܬܐܣܐ ܐܘܡܬܢܝܐ ܐܬܐ ܒܪܐ ܐܢܝ ܝܘܡܢ̈ܐ ܡܕܥ ܠܗܘܢ ܩܐ ܐܢܫ̈ܐ، ܐܢܫ̈ܐ ܒܕܒܩܝ ܠܗܘܢ ܒܬ ܐܙܠܝ ܒܬܪܗ follow ܒܬ ܥܒܕܝ ܠܗ. ܩܡܘܕܝ follow ܒܬ ܥܒܕܝ ܠܗ؟ ܡܢ ܣܒܒ ܐܘܡܬܐ ܝܠܗ، ܐܘܡܬܐ ܐܬܘܪܝܬܐ ܝܠܗ. ܚܘܝܕܐ ܬܒܝܠܝܐ ܠܐ ܗܘܐ ܒܝܕܥܚ ܡܘܬܒܗ، 1 ܒܢܝܣܢ ܝܘܡܐ ܚܠܛܐ ܕܝܢܐ ܦܝܫܐ ܠܗ ܫܘܦܐ ܕܓܢܗ، ܠܐ ܕܒܩܚ ܗܘܐ ܠܗ، ܩܡܬܐ ܙܐ ܠܐ ܕܒܩܚ ܗܘܐ ܠܗ، ܐܢܐ ܣܘܪܝܬܐ ܫܘܢ 1 ܒܢܝܣܢ ܝܠܗ. ܗܪ ܚܕ ܒܘܫ ܓܘܪܐ ܒܣ ܝܕܥ ܠܝ ܩܕ 1 ܒܢܝܣܢ ܕܝܢ ܝܠܗ. ܒܬܪ ܕܐܟ 7 ܒܛܒܚ، ܚܕ ܝܘܡܐ ܪܘܫܡܝܐ ܩܘܒܠ ܠܗܘܢ. ܐܗܐ ܝܠܗ ܫܘܠܐ ܕܚܕ ܐܘܡܬܐ. ܐܘܡܬܐ ܡܐ ܝܠܗ؟ ܐܢܐ ܐܬܢ. ܟܐ ܛܠܒܚ ܡܢ ܫܘܬܐܣ̈ܐ ܐܘܡܬܢܝ̈ܐ ܕܝܢ، ܡܢ ܫܘܬܐܣ̈ܐ ܩܕ ܝܢܐ ܥܒܘܕܐ ܓܘ ܫܘܠܐ ܦܠܛܐ، ܐܢܝ ܝܘܡܢ̈ܐ ܩܕ ܐܢܐ ܡܘܕܟܪܐ ܠܝ. 21 ܒSeptember، 21 ܒDecember، ܩܕ ܝܠܗ ܝܘܡܐ ܕܝܠܕܐ، ܠܝܠܐ ܕܝܠܕܐ، ܙܐ ܟܡܐ ܫܦܝܪܐ ܝܘܡܐ ܝܠܗ، ܠܝܠܐ ܝܠܗ. ܩܠܒܘܬܐ ܕܒܗܪܐ ܥܠ ܚܫܟܐ. ܒܕܒܩܐ ܝܢܐ، ܐܝܪ̈ܢܝܐ ܒܕܒܩܐ ܝܢܐ ܒܫܡܐ ܕܗܘ ܠܝܠܐ ܝܪܝܟܐ. ܩܕ ܒܬܪ ܕܐܟܝ ܝܢܐ ܝܘܡܢ̈ܐ ܒܪܝܟܐ ܝܢܐ، ܩܠܒܘܬܐ ܚܫܟܐ ܗܘܝܐ ܝܠܗ. 1 ܒܢܝܣܢ، ܘܬܡܘܙ ܩܕ ܝܗܘܐ 21 ܒSeptember، ܝܥܢܝ ܬܫܪܝܢ ܩܕܡܝܐ. ܥܒܝܪܐ ܝܘܚ ܚܘܬ ܫܝܘܠ ܓܘ ܐܪܥܐ ܡܢ ܚܕ ܒܪܙܪܥܐ، 6 ܚܘܡܝܬܐ، ܥܫܬܪ ܐܠܗܬ ܚܘܒܐ ܝܠܗ. ܘܚܘܒܐ ܩܕܡܝܐ ܩܕ ܒܙܒܢܐ، ܒܐܠܦ̈ܐ ܫܢ̈ܐ ܩܕܡ ܕܐܗܐ ܗܘܝܬܐ ܝܠܗ، ܚܘܒܐ ܕܥܫܬܪ ܩܐ ܬܡܘܙ ܗܘܝܬܐ ܝܠܗ. ܩܐ ܕܘܢܝܐ ܥܠ ܕܐܗܐ ܦܝܫܬܐ ܝܠܗ ܚܘܫܒܢܬܐ. ܐܚܢܢ ܠܐ ܝܘܚ ܒܕܒܩܐ. ܠܐ ܝܘܢ ܒܝܕܥܝܐ ܩܡܘܕܝ. ܐܝܢܐ ܗܝܒܝ ܩܕ ܫܘܬܦܘܝܬ̈ܐ ܩܕ ܐܕܝܐ ܒܫܡܥܐ ܝܘܢ، ܐܝܢܐ ܐܚܬܘܢ ܩܕ ܚܘܪܙܐ ܓܫܘܩܐ ܝܬܘܢ، ܛܠܘܒܘܢ ܡܢ ܫܘܬܦܘܝܬ̈ܐ، ܛܠܘܒܘܢ ܡܢ ܪ̈ܫܢܐ ܕܐܘܡܬܐ. ܐܗܐ ܝܘܡܐ ܕܪܒܝ ܠܗ، ܕܒܩܚ ܠܗ ܡܘܕܝ ܝܠܗ ܫܢܬܐ ܕܒܐܬܝܐ ܝܠܗ، ܫܢܬܐ ܕܒܐܬܝܐ ܝܠܗ، ܐܗܐ ܬܫܥܝܬܐ ܡܚܝܚ ܠܗ. ܐܕܝܐ ܐܢܐ ܒܥܝܢ ܡܚܙܘܢ ܩܕ ܩܡ ܕܟܠ ܚܕ ܝܚܝܕܐ ܠܝܠܐ ܕܚܘܒܐ، ܝܘܡܐ ܕܚܘܒܐ ܩܬܘܟܘܢ ܗܘܐ ܒܪܝܟܐ، ܐܕܝܐ ܓܘ ܝܘܪܘܦ، ܓܘ ܕܘܟܢ̈ܐ ܐܚܪ̈ܢܐ ܝܠܗ ܝܘܡܐ ܕܚܘܒܐ، Saint Valentine. ܙܐ ܚܕ ܪܒܢ، ܚܕ ܬܫܥܝܬܐ ܡܘܬܒܐ ܠܗ، ܩܕ ܗܘ ܝܘܡܐ ܕܚܘܒܐ ܦܝܫܐ ܒܪܝܐ ܓܘ ܕܘܢܝܐ. ܣܒܒ ܚܘܒܐ ܟܠ ܚܕ ܡܢܕܝ ܡܟܘܣܐ ܝܠܗ، ܟܠ ܚܕ ܡܢܕܝ ܒܩܪܡܐ ܝܠܗ. ܚܒܪܢ ܡܫܝܚܐ ܒܝܢܐ. ܘܡܫܝܚܐ ܐܬܐ ܠܗ ܚܘܒܐ ܩܐ ܕܝܢ ܡܘܚܙܐ ܠܗ، ܥܠ ܕܘܢܝܐ ܩܠܒܘܬܐ ܥܒܕ ܠܢ. ܚܛܝܬ̈ܢ ܦܘܚܠܐ ܠܢ، ܟܠ ܡܢܕܝ ܩܡܘ ܒܚܘܒܐ ܢܦܠ ܠܢ ܡܢ ܡܫܝܚܐ ܒܚܒܪܢܐ ܕܝܗ. ܐܕܝܐ ܕܐܟܝ ܝܠܗ ܐܢܐ ܒܬ ܩܨܬ ܕܢܝܢܘܣ ܡܢ ܫܡܝܪܢ ܚܙܚ، ܩܡ ܒܠܫܢܐ ܕEnglish ܩܬܘܟܘܢ ܒܬ ܡܬܢܐ، ܝܠܗ ܚܕ ܕܢܐ animation، ܚܙܝܬܘܢ ܠܗ. ܡܢ ܒܬܪ ܗܕܟ ܒܬ ܐܬܚ ܣܗܡܐ ܬܪܝ، ܠܫܢܐ ܕܐܬܘܪܝܐ ܒܬ ܡܬܢܐ ܩܕ ܡܝܩܪܐ ܝܘܣܦ ܕܝܘܣܦ، ܐܗܐ ܩܨܬ ܗܘ ܫܘܪܝܐ ܝܠܗ، ܚܒܪܢܐ ܬܘܢܝܐ ܝܠܗ، ܙܡܝܪܐ ܝܠܗ، ܩܬܘܟܘܢ ܣܗܡܐ ܬܪܝ ܒܬ ܡܚܙܢܐ ܒܠܫܢܐ ܕܐܬܘܪܝܐ. ܐܝܬ ܐܬܘܪ̈ܝܐ ܡܘܚܒ̈ܐ، ܠܫܢܐ ܕܐܢܓܠܣ ܫܡܝܥܐ ܠܘܟܘܢ، ܛܠܬܐ ܕܫܡܝܪܢ ܡܢ ܢܝܢܘܣ ܝܗܘܐ. ܚܘܒܐ ܕܬܪܝܢܐ ܩܐ ܐܘܡܬܐ ܐܬܘܪܝܬܐ ܫܘܪܐ ܠܗ ܝܗܘܐ ܚܘܒܐ ܕܢܝܢܘܣ ܩܐ ܫܡܝܪܢ. ܐܙܐ ܚܕܐ ܬܫܥܝܬܐ ܚܝܠܢܬܐ ܝܠܗ، ܝܢ ܡܠܦܚ ܠܗ ܩܕ ܐܗܐ ܡܢܕܝ. ܢܝܢܘܣ ܚܕ ܡܠܟܐ ܝܗܘܐ، ܫܡܝܪܢ ܚܕ ܒܪܬܐ ܕܛܘܪܐ ܪܥܝܐ ܝܗܘܐ، ܩܕ ܒܢܦܠܐ ܒܚܘܒܐ ܒܝܗ، ܐܗܐ ܚܘܒܐ ܓܪܘܘܣܐ ܝܠܗ ܡܛܐ ܠܗ ܠܡܠܟܘܬܐ. ܐܕ ܣܗܡܐ ܬܪܝ، ܐܢܐ ܩܬܘܟܘܢ ܒܕ ܡܚܙܢ ܒܚܒܪ̈ܢܐ ܕܡܝܩܪܐ ܝܘܣܦ ܕܝܘܣܦ، ܒܫܥܪܐ ܕܥܪܒܐ ܒܪܥܝܐ ܝܗܘܐ. ܚܙܝܡܘܢ ܪܚܫܐ ܕܝܘܟܘܢ ܟܡܐ ܬܦܩܬܐ ܒܬ ܥܒܕܢܝ. ܠܫܢܐ ܐܢܓܠܣ ܫܡܝܥ ܠܘܟܘܢ، ܚܙܐ ܠܘܟܘܢ ܒܠܫܢܐ ܒܙܡܪܐ، ܐܦܢ ܬܢܘܝܐ ܒܠܫܢܐ ܣܘܪܝܝܐ ܝܢܐ، ܠܐ ܝܗܘܐ ܗܝ ܒܬܝܒܐ ܒܠܒܐ ܕܝܘܟܘܢ، ܝܢ ܫܘܠܐ ܫܦܝܪܐ ܒܝܗ ܝܠܗ. ܐܕܝܐ ܐܙܠܚ ܒܠܫܢܐ ܕܐܬܘܪܝܐ، ܐܗܐ ܡܢܕܝ ܫܡܥܚ ܠܗ، ܚܙܝܡܘܢ ܟܡܐ ܬܦܩܬܐ ܒܬ ܥܒܕܢ، ܒܘܬ ܐܘܡܬܐ ܕܓܢܘܟ، ܒܠܫܢܐ ܕܓܢܘܟ ܒܫܡܥܐ ܝܘܬ، ܪܒܐ ܬܦܩܬܐ ܒܬ ܥܒܕܐ ܠܗ. ܐܢܐ ܩܬܘܟܘܢ ܒܘܫ ܙܘܕܐ ܠܐ ܗܡܙܡܢ، ܫܒܩܢܘܟܘܢ ܒܫܝܢܐ، ܩܐ ܗܠ ܫܒܬܐ ܕܒܐܬܝܐ ܝܠܗ. ܝܥܢܝ ܝܘܡܐ ܕܥܪܘܒܬܐ، ܚܘܪܙܐ ܩܕ ܫܒܬܐ ܕܥܒܪ ܓܘ ܬܣܦܝܪ ܡܢ ܡܝܩܪܐ ܕܟܬܘܪ ܣܡܝܪ ܒܐܝ ܡܘܬܒ ܗܘܐ، ܥܪܘܒܬܐ ܒܚܙܝܬܘܢ ܣܥܬ 3 ܒܬܪ ܟܘܬܪܐ، ܝܘܡܐ ܕܫܒܬܐ ܓܘ ܬܣܦܝܪ ܣܥܬ 1 ܒܬܪ ܟܘܬܪܐ، ܒܬ ܐܡܪ ܡܝܩܪܐ ܣܢܓܪܝ ܒܬ ܗܘܐ، ܐܡܝ ܚܘܪܙܐ ܚܝܐ ܒܬ ܗܘܝܢܝ، ܒܬ ܗܡܙܡܚ ܒܘܬ ܫܘܠܢ̈ܐ ܦܘܠܝܛܝܩܝ̈ܐ ܕܝܗ. ܐܕܝܐ ܐܚܢܢ ܫܕܪܢܘܟܘܢ ܐܙܠ ܡܘܕܝ ܝܠܗ ܥܠ ܣܗܡܐ ܬܪܝ ܚܘܪܙܐ، ܕܐܟܝ ܒܫܒܩܢܘܟܘܢ ܒܫܝܢܐ، ܚܙܝܡܘܢ ܚܒܪ̈ܢܐ ܕܡܝܩܪܐ ܝܘܣܦ ܕܝܘܣܦ، ܚܒܪ̈ܢܐ ܘܙܡܪܬܐ ܫܡܥܝܡܘܢ ܠܗ، ܗܩܝܬܐ ܕܫܡܝܪܢ ܡܢ ܢܝܢܘܣ، ܡܢ ܦܘܡܐ ܕܡܝܩܪܐ ܝܘܣܦ ܕܝܘܣܦ ܫܡܥܝܡܘܢ ܠܗ. ܦܘܫܘܢ ܒܫܝܢܐ. ܙܡܪܬܐ ܠܥܘܗܕܢܐ ܕܢܝܢܘܣ ܘܫܡܝܪܡ. ܥܪܒܐ ܒܪܥܝܐ ܗܘܐ ܠܛܘܪܐ ܡܝܠܐ، ܓܘܫܩ ܠܝ ܡܕܘ ܓܒܐ ܚܕܐ ܒܪܬܐ ܐܬܝܠܗ. ܥܪܒܐ ܒܪܥܝܐ ܗܘܐ ܠܛܘܪܐ ܡܝܠܐ، ܓܘܫܩ ܠܝ ܡܕܘ ܓܒܐ ܚܕܐ ܒܪܬܐ ܐܬܝܠܗ. ܠܒܝܫܬܐ ܬܘܪܙܐ ܗܠܘ ܠܚܪܝܐ ܕܡܝܠܐ، ܡܘܫܪܩ ܠܗ ܒܫܪܘܒܬܗ ܥܪܒܘ ܓܘܡܝܠܐ. ܠܒܝܫܬܐ ܬܘܪܙܐ ܗܠܘ ܠܚܪܝܐ ܕܡܝܠܐ، ܡܘܫܪܩ ܠܗ ܒܫܪܘܒܬܗ ܠܥܪܒܘ ܓܘܡܝܠܐ. ܙܠܝ ܩܘܪܒܐ ܠܟܣܠܘ ܩܐ ܫܬܝܬܐ ܕܡܝ̈ܐ. ܦܨܚܐ ܕܚܝ̈ܐ ܟܪܝܚ ܠܗ ܠܗܘ ܦܓܪܝ ܢܝܐ. ܗܕܟܐ ܫܘܦܪܐ ܠܝܬ ܗܘܐ ܓܘ ܒܪܝܬܐ ܗܘܝܐ، ܐܘܦ ܠܐ ܙܐ ܒܗܕܝܬܝ ܒܣܘܬܝܐ. ܗܕܟܐ ܫܘܦܪܐ ܠܝܬ ܗܘܐ ܓܘ ܒܪܝܬܐ ܗܘܝܐ، ܐܘܦ ܠܐ ܙܐ ܒܗܕܝܬܝ ܒܣܘܬܝܐ. ܫܠܡܐ ܠܟ ܪܥܝܐ ܦܝܫܐ ܕܓܠܝܐ، ܒܪ ܨܝܕܝܡܐ ܠܛܘܪܐ ܪܘܠܢ ܨܠܝܐ. ܫܠܡܐ ܠܟ ܪܥܝܐ ܦܝܫܐ ܕܓܠܝܐ، ܒܪ ܨܝܕܝܡܐ ܠܛܘܪܐ ܪܘܠܢ ܨܠܝܐ. ܠܐ ܝܘܢ ܡܘܫܟܚܐ ܨܝܕܐ ܘܒܠܐ ܙܐ ܡܝ̈ܐ، ܣܢܝܩܐ ܝܘܢ ܠܡܢܝܘܟܘܢ ܐ ܦܓܪܝ ܢܝܐ. ܠܐ ܝܘܢ ܡܘܫܟܚܐ ܨܝܕܐ ܘܒܠܐ ܙܐ ܡܝ̈ܐ، ܣܢܝܩܐ ܝܘܢ ܠܡܢܝܘܟܘܢ ܐ ܦܓܪܝ ܢܝܐ. ܓܒܐ ܕܡܝ̈ܐ ܩܬܝ ܚܠܒܐ ܝܗܒܠܗ، ܡܬܚܘܬ ܠܦܦܘ ܙܘܥܐ ܥܠܝ ܪܘܦܝܠܗ. ܠܘܓܐ ܕܡܪܓܢܝܬܘ ܣܦܬܘ ܛܘܫܝܠܗ، ܐܢ ܨܘܨܝܬܘ ܓܕܝܠܝ ܪܘܫܢܘ ܕܪܝܠܗ. ܠܘܓܐ ܕܡܪܓܢܝܬܘ ܣܦܬܘ ܛܘܫܝܠܗ، ܐܢ ܨܘܨܝܬܘ ܓܕܝܠܝ ܪܘܫܢܘ ܕܪܝܠܗ. ܡܩܕܡ ܕܫܬܢ ܗܘܐ ܗܘ ܚܠܒܐ ܓܘ ܓܘܕܐ ܕܛܝܢܐ، ܪܓܘܕܐ ܕܚܘܒܐ ܦܪܣ ܠܗ ܗܘ ܦܓܪܝ ܬܒܝܢܐ. ܦܪܚ ܠܗܘܢ ܪܥܝܢܝ، ܥܒܪܝ ܒܚܘܠܡܢܝ، ܒܕܐܗܐ ܥܕܢܐ ܪܓܫ ܠܝ ܬܒܝܢܐ ܕܪ̈ܥܢܢܝ. ܓܘܕܐ ܢܦܠ ܠܝ ܡܝܕܝ ܟܕ ܠܐ ܝܘܢ ܝܕܝܥܐ، ܛܠܒ ܠܝ ܕܦܚܠܐ ܩܬܝ ܒܘܬ ܡܢܕܝ ܕܗܘܝܐ. ܓܘܕܐ ܢܦܠ ܠܝ ܡܝܕܝ ܟܕ ܠܐ ܝܘܢ ܝܕܝܥܐ، ܛܠܒ ܠܝ ܕܦܚܠܐ ܩܬܝ ܒܘܬ ܡܢܕܝ ܕܗܘܝܐ. ܚܪܙ ܠܗܘܢ ܡܪ̈ܓܢܝܬܘܗ ܒܝܠ ܐܢ ܣܦܘ̈ܬܘܗ، ܫܝܠܝ ܛܘܒܐ ܛܥܝܢܘܗ ܟܘܬ ܐܢ ܬܠܦܦܘܗ. ܟܪܙ ܠܗܘܢ ܡܪ̈ܓܢܝܬܘܗ ܒܝܠ ܐܢ ܣܦܘ̈ܬܘܗ، ܕܫܝܠܝ ܛܘܒܐ ܕܥܝܢܘܗ ܬܚܘܬ ܐܢ ܬܠܦܦܘܗ. ܟܪܝܟ ܠܗ ܠܒܝ ܕܪܥܢܘܗ ܚܕ ܚܘܒܐ ܓܘܪܐ، ܡܚܙܝܬܐ ܕܫܘܦܪܐ ܕܐܝܬ ܗܘܐ ܒܥܒܪܬܐ ܕܛܘܪܐ. ܡܘܥܒܕ ܠܝ ܒܩܪܢ ܗܘܐ ܒܚܕ ܡܐܡܪܐ ܙܥܘܪܐ، ܡܢܝ ܝܠܗ ܐܗܐ ܨܠܡܐ ܗܘܝܐ ܢܛܘܪܐ. ܐܡܝܪܗ ܠܝܬ ܠܝ ܢܛܘܪܐ، ܗܫ ܙܥܘܪ̈ܐ ܝܢܐ ܫܢ̈ܝ. ܒܣܦܪܐ ܝܘܢ ܘܬܓܒܘܪܐ ܝܘܢ ܠܒܒܝ ܐܘܦ ܝܡܝ. ܒܡܪܥܝܬܐ ܕܐܢܝ ܥܪ̈ܒܐ ܒܩܢܝܐ ܝܘܢ ܠܣܘܢܩܢܝ، ܘܒܐܢܝ ܪܓܘܠܐ ܩܝܢ̈ܐ ܡܥܒܘܪܐ ܝܘܢ ܠܝܘܡܢ̈ܝ. ܐܢܐ ܚܕܐ ܒܪܬܐ ܝܘܢ ܪܥܝܐ ܘܩܕܝܫܬܐ، ܡܢ ܙܥܘܪܘܬܝ ܝܚܝܕܬܐ ܓܘ ܐܗܐ ܠܒܝܫܬܐ. ܐܢܐ ܚܕܐ ܒܪܬܐ ܝܘܢ ܪܥܝܐ ܘܩܕܝܫܬܐ، ܡܢ ܙܥܘܪܘܬܝ ܝܚܝܕܬܐ ܓܘ ܐܗܐ ܠܒܝܫܬܐ. ܐܝܬ ܠܝ ܒܒܐ ܣܒܐ ܘܚܕܐ ܝܡܐ ܦܝܫܬܐ، ܡܢ ܗܘܝܬܝ ܗܠ ܐܕܝܘܡ ܡܢܝܗܝ ܠܐ ܦܪܝܫܬܐ. ܐܝܬ ܠܝ ܒܒܐ ܣܒܐ ܘܚܕܐ ܝܡܐ ܦܝܫܬܐ، ܡܢ ܗܘܝܬܝ ܗܠ ܐܕܝܘܡ ܡܢܝܗܝ ܠܐ ܦܪܝܫܬܐ. ܚܘܒܝ ܦܬܚ ܠܝ ܩܬܘܗ، ܛܠܒ ܠܝ ܡܢܝܬܘܗ، ܚܡܝܐ ܠܝ ܐܝܟ ܪܥܝܐ ܘܒܩܒܠܢ ܠܢܣܝܬܘܗ. ܝܢ ܨܠܝܐ ܥܡܝ ܠܕܫܬܐ، ܠܐܘܓܚ ܩܕܝܫܬܐ، ܝܢ ܠܐ، ܚܬܡܐ ܠܚܝܝ ܒܝܕ ܓܝܪܐ ܩܫܬܐ. ܐܢܐ ܚܕܐ ܒܪܬܐ ܝܘܢ، ܒܪܬܐ ܕܛܘܪ̈ܢܐ، ܐܬܢ ܚܝܐ ܠܘܝܬ ܝܠܕܐ ܕܓܘܪ̈ܢܐ. ܐܢܐ ܚܕܐ ܒܪܬܐ ܝܘܢ، ܒܪܬܐ ܕܛܘܪ̈ܢܐ، ܐܬܢ ܚܝܐ ܠܘܝܬ ܝܠܕܐ ܕܓܘܪ̈ܢܐ. ܠܡܨܝܬ ܚܝܝܬ ܛܘܪܐ ܒܥܕܢܐ ܕܒܘܪ̈ܢܐ، ܒܬ ܦܩܕ ܒܙܠܘܡܝܬ ܕܬܠܓܝ ܨܘܢܝ. ܠܡܨܝܬ ܚܝܝܬ ܛܘܪܐ ܒܥܕܢܐ ܕܒܘܪ̈ܢܐ، ܒܬ ܦܩܕ ܒܙܠܘܡܝܬ ܕܬܠܓܝ ܨܘܢܝ. ܨܠܝܢ ܥܡܘܠ ܕܫܬܐ ܠܐܘܓܚ ܩܕܝܫܬܐ، ܐܘܦ ܐܢܐ ܒܗܘ ܚܘܒܐ ܓܘܪܐ ܝܘܢ ܪܫܬܐ. ܒܣ ܬܢܝ ܠܝ ܫܡܘܟ، ܡܢܝ ܝܠܗ ܝܡܘܟ، ܡܐܝܟܐ ܝܘܬ ܐܢܬ ܐܬܝܐ ܐܗܐ ܓܠܝܐ. ܒܣ ܬܢܝ ܠܝ ܫܡܘܟ، ܡܢܝ ܝܠܗ ܝܡܘܟ، ܡܐܝܟܐ ܝܘܬ ܐܢܬ ܐܬܝܐ ܠܐܗܐ ܓܠܝܐ. ܢܝܢܘܣ ܝܠܗ ܫܡܝ، ܒܪܘܢܐ ܕܢܗܪܝܢ ܪܒܟܢܐ، ܡܢ ܡܕܝܢܬܐ ܕܢܝܢܘܐ ܝܘܢ ܣܝܩܐ ܠܐܗܐ ܓܠܝܐ. ܢܝܢܘܣ؟ ܒܪܘܢܐ ܕܢܗܪܝܢ ܪܒܟܢܐ، ܡܢ ܡܕܝܢܬܐ ܕܢܝܢܘܐ؟ ܒܣ ܐܢܬ ܠܐ ܝܘܬ ܨܝܕܐ ܕܪܝܦܐ ܝܢ ܪܥܝܢܐ. ܐܢܬ ܝܘܬ ܡܢ ܒܝܬܐ ܡܠܟܝܐ. ܐܘܦ ܐܢܬ ܐܝܟ ܕܝܝ ܝܘܬ ܚܕ ܪܥܝܐ. ܐܢܐ ܪܥܝܬܐ ܝܘܢ ܠܥܪ̈ܒܐ، ܘܐܢܬ ܪܥܝܐ ܝܘܬ ܠܒܢܝ̈ܢܫܐ. ܡܠܟܬܐ ܕܟܝܢܐ ܕܐܢܝ ܛܘܪ̈ܢܐ، ܡܘܕܝ ܝܠܗ ܫܡܟ ܝܐ ܪܥܝܐ ܕܥܘܢ̈ܐ؟ ܦܝܫܬܐ ܝܘܢ ܝܠܝܕܬܐ ܒܫܡܐ ܕܚܕܐ ܝܘܢܐ. ܟܐ ܬܢܝ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ، ܚܕܐ ܝܘܢܐ ܚܘܪܬܐ ܕܒܝܗ ܝܠܗ ܩܢܐ ܓܘ ܐܗܐ ܛܘܪܐ. ܐܝ ܗܘܝܬܐ ܝܠܗ ܚܕ ܛܝܪܐ ܦܪܝܫܐ ܒܝܠ ܟܠܗ ܛܝܪ̈ܐ ܕܐܗܐ ܓܠܝܐ. ܟܐ ܐܣܩܐ ܗܘܐ ܒܚܝܠܐ ܕܓܘܠܦܢ̈ܗ ܓܘ ܐܢܝ ܪ̈ܩܝܩܐ ܪ̈ܡܐ، ܛܐܘܠܐ ܘܒܨܚܝܐ ܓܘ ܫܡܝܐ. ܚܕܟܡܐ ܟܐ ܬܢܝ ܡܠܟܬܐ ܝܗܘܐ، ܘܚܕܟܡܐ ܟܐ ܩܪܝ ܗܘܘ ܠܗ ܦܟܚܐ ܕܪܩܝܩܐ. ܓܘ ܚܕ ܡܢ ܠܝܠܘ̈ܬܐ ܕܣܬܘܐ، ܟܕ ܚܘܪܘܬܐ ܕܬܠܓܐ ܡܘܟܣܬܐ ܝܗܘܐ ܠܟܠܗ ܐܗܐ ܐܪܥܐ، ܘܩܪܩܦܝܬܐ ܪܡܐ ܕܛܘܪ̈ܢܐ، ܘܫܩܝܦ̈ܐ ܥܡܝܩ̈ܐ ܒܬܠܩܐ ܝܗܘܐ ܓܢܒܪܘܬܐ ܡܢ ܩܡ ܥܝܢܐ ܕܒܪܢܫܐ، ܘܟܠܗ ܡܒܝܘܢܐ ܓܘ ܚܕܐ ܫܒܝܘܬܐ. ܘܫܡܝܐ ܣܚܘܢܬܐ ܝܕ ܡܝܠܢܘܬܗ ܣܩܝܬܐ ܚܦܝܬܐ ܠܐܗܐ ܚܘܪܘܬܐ، ܟܐ ܚܙܝ ܠܗ ܗܝ ܝܘܢܐ ܚܘܪܬܐ ܗܘ ܠܝܠܐ ܩܪܝܪܐ، ܦܪ̈ܢܐ ܕܓܘܠܦܢ̈ܗ ܒܠܒܘܨܐ ܓܘ ܪܩܝܥܐ، ܛܐܘܠܐ ܘܒܨܚܝܐ ܘܦܪܬܘܠܐ ܦܪܬܠܝܬܐ ܠܐ ܡܢܝܐ. ܓܘ ܫܠܝܘܬܐ ܓܡܝܪܬܐ ܕܗܘ ܠܝܠܐ ܩܪܝܪܐ، ܥܠܡܐ ܕܡܬܐ ܕܐܠܬܚ ܐܗܐ ܛܘܪܐ، ܟܐ ܫܡܥ ܠܫܚܫܚܬܐ ܕܓܘܠܦܢ̈ܗ ܓܘ ܪܩܝܥܐ، ܚܒܝܛܐ ܥܡ ܒܟܝܐ ܕܝܠܕܘܬܐ ܕܚܕ ܝܠܐ ܙܥܘܪܐ ܓܘ ܨܕܪܐ ܕܐܗܐ ܛܘܪܐ، ܟܕ ܗܪ ܗܘ ܝܘܡܐ ܗܘܝܐ ܡܢ ܝܡܐ، ܘܥܝܢ̈ܗ ܦܬܝܚܐ ܠܐܗܐ ܕܘܢܝܐ ܓܘ ܓܦܝܬܐ ܕܪܥܝܐ. ܟܐ ܬܢܝ ܗܘ ܠܝܠܐ ܚܕ ܟܘܬܫܐ ܝܗܘܐ ܓܘܪܐ ܒܝܠ ܓܘܢܐ ܚܘܪܐ ܘܓܘܢܐ ܡܝܠܐ. ܓܘܢܐ ܚܘܪܐ ܫܘܕܪܐ ܝܗܘܐ ܠܐܫܢܬܗ ܐܝ ܝܘܢܐ ܚܘܪܬܐ، ܕܡܛܪܝܐ ܗܘܐ ܚܕ ܒܢܘܫܗ ܓܘ ܡܠܟܘܬܐ ܕܫܡܝܐ. ܘܓܘܢܐ ܡܝܠܐ ܡܬܚܐ ܝܗܘܐ ܙܪܝܪ̈ܐ ܠܘܓܢ̈ܐ ܕܟܘܟܒ̈ܐ ܒܠܒܨܢ̈ܐ، ܐܝܟ ܓܝܪ̈ܐ ܠܓܒܐ ܕܦܪܥܢܐ ܕܐܫܢܬܐ. ܐܝܢܐ ܐܢܝ ܓܝܪ̈ܐ ܠܝܬ ܗܘܐ ܠܗܘܢ ܡܨܝܬܐ ܕܡܨܠܝ ܗܘܘ ܠܗ ܠܐܪܥܐ. ܚܪܬܐ ܓܘܢܐ ܡܝܠܐ ܦܠܘܛܗ ܠܗ ܪܒ ܚܝܠܗ ܟܫܝܪܐ ܣܗܪܐ. ܐܘܦ ܗܘ ܡܢ ܟܠܫܬܗ ܕܠܐ ܝܘܬܪܢܐ ܟܐ ܫܪܫܐ ܘܟܐ ܢܦܠ ܒܪܚܨܐ ܕܐܗܐ ܛܘܪܐ. ܥܝܢܬ̈ܐ ܕܫܡܝܐ ܒܪܝܗ ܟܐ ܢܒܠ، ܘܡܝܠܢܘܬܐ ܟܐ ܥܪܩܐ ܡܢ ܦܬܗ. ܐܝܢܐ ܗܝ ܓܘܢܐ ܚܘܪܬܐ ܘܫܪܝܪܬܐ ܟܐ ܢܛܪܐ ܠܗ ܐܝܬܘܬܗ ܓܘ ܐܢܝ ܪܩܝܥ̈ܐ، ܗܠ ܕܫܠܡܐ ܕܫܡܫܐ ܘܫܓܕܐ ܕܝܠܕܘܬܐ ܕܗܘ ܝܠܐ ܙܥܘܪܐ ܡܩܪܒܐ ܠܗ ܩܐ ܒܢܝ̈ܢܫܐ ܬܚܘܬ ܓܘܠܦܢܗ. ܘܟܐ ܬܢܝ ܚܕ ܡܢ ܝܘܡܢ̈ܐ ܟܕ ܐܢܐ ܗܘܝܬܐ ܝܘܢ ܩܘܢܕܚܬܐ ܓܘ ܕܪܓܘܫܬܐ، ܟܐ ܚܙܐ ܠܗ ܗܝ ܝܘܢܐ ܪܦܬܐ ܠܨܕܪܝ ܩܐ ܚܕ ܡܬܚܐ ܝܪܝܟܐ. ܘܒܚܪܬܐ ܟܐ ܫܒܩܐ ܚܕ ܦܪܐ ܚܘܪܐ ܥܠ ܨܕܪܝ، ܘܟܐ ܦܪܚܐ ܓܘ ܐܢܝ ܪܩܝܥ̈ܐ ܒܘܫ ܥܠܝ̈ܐ، ܘܐܚܪܢܐ ܠܐ ܨܠܝܐ ܠܐܪܥܐ. ܐܢܐ ܚܘܡܝܬܐ ܝܘܢ ܗܘ ܢܝܫܢܩܐ ܗܠ ܐܕܝܘܡ ܝܘܡܐ، ܘܐܝܬ ܠܝ ܗܝܒܝ ܒܚܝܠܐ ܕܗܘ ܢܝܫܢܩܐ، ܗܘ ܦܪܐ ܚܘܪܐ ܘܙܥܘܪܐ، ܒܬ ܡܫܟܚܢܗ ܝܘܢܝ ܓܘ ܪܩܝܥܐ ܕܪܩܝܥ̈ܐ. ܒܘܬ ܐܗܐ ܫܡܝ ܦܝܫܐ ܝܠܗ ܡܘܬܒܐ ܫܡܝܪܡ، ܝܥܢܝ ܫܡܐ ܪܡܐ.